ໄວກະສຽນເຂົ້າສວນ ປູກໄຜ່ກິມຊຸງ ປູກໄວ້ຫຼາຍປີລະ ກ່ອນກະສຽນ ມີແຕ່ລຳໃຫຍ່ໆ ຊ່ວງນີ້ໜໍ່ກໍບໍ່ອອກປານໃດ ໄດ້ກິນແຕ່ແໜງມັນ ແໜງພໍໄດ້ແກງ. ມີໜໍ່ຢູ່ປະປາຍ ມີໜໍ່ໜຶ່ງກຳລັງຂຶ້ນ. ກຳລັງຂຶ້ນ. ປູກໄວ້ຫຼາຍປີແລ້ວ ກ່ອນກະສຽນ 4-5 ປີພຸ້ນແຫຼະ. ຕອນນີ້ຜົນຜະລິດ ມາດູຜົນຜະລິດ ມີແຕ່ໄຜ່ກິມຊຸງທັງນັ້ນ. ເປັນລຳໃຫຍ່ມາກ ໃຊ້ທຳເຟີນິເຈີໄດ້ສະບາຍມາກ. ໂຊນໄຜ່ກິມຊຸງ.